ບໍ່ໄດ້ໃດ໋. ລຸງ ເວລາທີ່ຟັງລຸງເວົ້າ ເຂົາມີໂຄສະນາ ມັນຕັດຕອນເວລາເວົ້າ ເຂົາເອົາເງິນໃຫ້ລຸງຢູ່ບໍ່? ໂອ້ ໃຫ້ລະບໍ່? ເຂົາໃຫ້ໄດ໋ ຢ່າ ອັນນັ້ນແຫຼະສະປອນເຊີຫຼານວິພອນ ສະປອນເຊີໃຫ້ການຕໍ່ສູ້ ສະປອນເຊີໃຫ້ລຸງດຳເນີນລາຍການຕໍ່ ກໍແມ່ນໂຕນັ້ນ. ຖ້າເຂົາເວົ້າກໍແລ້ວຈັ່ງຟັງຕໍ່ກໍໄດ້ ໃຫ້ມັນເວົ້າ ໃຫ້ມັນເວົ້າໄປໜ້ອຍໜຶ່ງເນາະ. ມັນເປັນການໂຄສະນາເນາະ ມັນເປັນສະປອນເຊີຂອງລຸງອັນນັ້ນ. ທຸກສິ່ງທຸກຢ່າງກໍແມ່ນຕ້ອງການສະປອນເຊີເດີ ລູກຫຼານ. Soon start to save up their money. ຕຽມໄວ້ ຕຽມສະພາບການ ໜຶ່ງ ເຂົ້ານ້ຳຊ້ຳປາ ງົວຄວາຍ ໝູໝາ ເປັດໄກ່ ຊັບສິນເງິນທອງ ຕ້ອງກະກຽມໄວ້ເບິດ ຕ້ອງລະມັດລະວັງເດີ ຕ້ອງລະມັດລະວັງ. ຖ້າມັນເກີດສົງຄາມໂລກນີ້ ເຮົາຕ້ອງຮ່ວມໃຈກັນເບິດ ຢູ່ໃສກໍແລ້ວແຕ່ ທັງໄທທັງລາວ ຕ້ອງເປັນນ້ຳໜຶ່ງໃຈດຽວກັນເບິດ. ພວກພາກປະຊາຊົນເດ້ ລັດຖະບານເຂົາຢາກເຮັດແນວໃດເລື່ອງຂອງເຂົາ ແຕ່ພາກປະຊາຊົນ ສະບາຍດີຊີຊຽວໂຕ ພາກປະຊາຊົນຕ້ອງເປັນໜຶ່ງດຽວກັນເດີ ເປັນໜຶ່ງດຽວກັນເພື່ອຄວາມຢູ່ລອດເດີ. ໄປທາງປະຊາທິປະໄຕ ໄປທາງຄວາມຖືກຕ້ອງ ໄປທາງມະຫາອຳນາດ. ແນ່ນອນ ຖ້າເກີດສົງຄາມໂລກ ຈີນຈະທຸ່ມທະຫານລົງມາ ມັນຈະທຸ່ມທະຫານລົງມາໃດ໋. ແຕ່ຖາມວ່າອາເມລິກາປ່ອຍບໍ່? ປະເທດໄທປ່ອຍບໍ່? ປະເທດໄທນີ້ ຖ້າໄປທາງຈີນ ກໍໝາຍຄວາມວ່າ ມັນປ່ຽນການປົກຄອງ. ຖ້າໄປທາງອາເມລິກາ ການປົກຄອງຍັງເໝືອນເດີມ. ນີ້ ມັນເປັນຈັ່ງຊັ້ນໃດ໋. ອັນນີ້ມັນເປັນແບບນັ້ນ. ດັ່ງນັ້ນ ໂລກນີ້ ຖ້າບໍ່ມີອາເມລິກາໃນເອເຊຍນີ້ນະ ຖືກຈີນຄຸມໝົດ. ຄັນຈີນຄຸມໝົດ ເຈົ້າຊິຢູ່ໃຕ້ອຳນາດຂອງຈີນ ເຈົ້າຊິເປັນແບບໃດ? ວາດພາບດູຊິ ຄົນທີ່ເປັນ ຂະໜາດຮົງກົງຢູ່ໃຕ້ອຳນາດຂອງຈີນແລ້ວເປັນຍັງໄງ? ຮະ? ສະໜຸກໄໝ? ຮົງກົງເຂົາສະໜຸກໄໝ? ນີ້ ດັ່ງນັ້ນ ວາດພາບເອົາເທົ່ານັ້ນກໍໄດ້ແຫຼະ. ແລ້ວຖ້າປະເທດໄທເຮົາໄປຢູ່ໃຕ້ອຳນາດຂອງຈີນແລ້ວ ຊິເປັນແນວໃດລະ? ມັນຊິເປັນແນວໃດ? ດັ່ງນັ້ນ ປະເທດໄທ ປະເທດລາວ ປະເທດພະມ້າກໍຕ້ອງໄດ້ປ່ຽນລະບອບການປົກຄອງ. ຖ້າເກີດສົງຄາມໂລກ ພະມ້າປ່ຽນແລ້ວ ຢູ່ບໍ່ໄດ້ແລ້ວ. ມິນອອງລາຍບໍ່ມີທາງຢູ່ແລ້ວ. ເຂົາຖະຫຼົ່ມມິນອອງລາຍບາດດຽວເທົ່ານັ້ນແຫຼະ ເຮືອນໝຸນອຸຍປຸ້ຍໄປຈ້ອຍ ຢູ່ບໍ່ໄດ້. ເຫັນບໍ່ລະ? ທະຫານພວກຊົນເຜົ່າຕ່າງໆ ເຂົ້າຮ່ວມເປັນປະຊາທິປະໄຕເບິດ ລວມເບິດແຫຼະ. ອັນນີ້ແຫຼະ ກໍຕ້ອງການສົງຄາມໂລກມາລ້າງ ຄືກັນກັບເປັນຫຍັງມັນເໝັນມັນເນົ່າຫັ້ນແຫຼະ ຖ້າບໍ່ມີແນວມາລ້າງ ມັນບໍ່ເຊົາເໝັນເດ້. ການເມືອງຄືກັນ ການເມືອງນ້ຳເນົ່າ ຖ້າບໍ່ມີອັນແຮງໆມາລ້າງນີ້ ເນົ່າຢູ່ຫັ້ນແຫຼະ. ສົງຄາມໃນຢູໂຣບ ຖ້າອາເມລິກາບໍ່ມານະ ຣັດເຊຍກໍເສຍ ອັງກິດກໍເສຍ ຝຣັ່ງເສດກໍເສຍ. ອາເມລິກາມາຂວາງຄໍພວກຜະເດັດການຫັ້ນນະ ຂວາງຄໍຮິດເລີນັ້ນນະ. ໃນເອເຊຍ ກໍແມ່ນອາເມລິກາມາຂວາງຄໍຟາຊິດຍີ່ປຸ່ນ ແມ່ນບໍ່ລະ? ແມ່ນບໍ່? ດັ່ງນັ້ນພວກທ່ານຕ້ອງເຂົ້າໃຈວ່າ ໄດ້ຍິນນັກການເມືອງບາງຄົນພູດວ່າ ຄົບກັບຈີນມີແຕ່ຂາດທຶນ ໄມ່ເໝືອນຄົບກັບເມກາ. ໃຊ່ ໃຊ່ ອັນນີ້ຄວາມຈິງ ຄວາມຈິງອັນນັ້ນນະ ນ້ອງທະນະພອນ. ອາເມລິກາຄົນໜຶ່ງມາຢູ່ ເອົ້າ ອາເມລິກາຄົນໜຶ່ງມາຢູ່ເມືອງໄທ ໜຶ່ງ ຄົນຂັບລົດ ສອງ ມາແມ່ບ້ານ ສາມ ມາຄົນທຳສວນ ສາມຄົນມີງານທຳແລ້ວ. ອາເມລິກາຄົນດຽວເດ້ ທະຫານອາເມລິກາຄົນດຽວນະ ມີສາມສີ່ຈອບແລ້ວເຂົາມາໃຫ້ນະ ຄົນຂັບລົດ ຄົນທຳສວນ ແມ່ບ້ານ ສາມຄົນແລ້ວໄດ້ງານ. ແລ້ວຄົນຈີນມາຢູ່ໄດ້ອະໄລ? ໄມ່ໄດ້. ມີແຕ່ບອກໃຫ້ໄປສົ່ງຢາເສບຕິດນະ. ຢູ່ໃນລາວສະໄໝກ່ອນກໍເຊັ່ນກັນ, ອາເມລິກາມາຢູ່ນີ້ ຄົນລາວມີງານທຳ. ຄົນລາວບໍ່ໄດ້ໄປທຳງານເມືອງໄທ ເພາະວ່າມີງານທຳ. ເປັນແມ່ບ້ານ, ເປັນຄົນສວນ, ເປັນຄົນຂັບລົດ, ເປັນຄົນແຕ່ງກິນ, ມີເບິດ. ມີງານທຳຢູ່ໃນລາວ. ກໍຍັງວ່າແມ່ຜົມຍັງມາແຕ່ຂອນແກ່ນພຸ້ນມາທຳງານນະ. ນ້າຜົມກໍມາແຕ່ຂອນແກ່ນພຸ້ນມາເປັນຄົນຍາມ, ຍາມຢູ່ເສດ. ມາຈາກຂອນແກ່ນນະ, ຍາດທາງແມ່ນີ້ນະ ມາທຳງານເປັນຄົນເຝົ້າຍາມຢູ່ເສດ. ເງິນເດືອນກໍເຍອະ, ມີເງິນເດືອນເຍອະ. ເດືອນໜຶ່ງໄດ້ 2-3 ໝື່ນ, 2-3 ໝື່ນກີບ, 2-3 ໝື່ນກີບຄາວນັ້ນນະ, ລົດມໍເຕີໄຊມີແຕ່ 60,000. ເຫັນບໍ່? ໄປດາວມໍເຕີໄຊໄດ້ແລ້ວເດ້, ເດືອນດຽວກໍໄດ້. ຄ່າຂອງເງິນກໍດີ, ງານກໍດີ, ເງິນກໍດີເນາະ. ເອົາເທົ່ານີ້ແຫຼະມື້ນີ້ນີ້. ຫວັງວ່າພວກທ່ານຄົງຈະຄິດໄດ້ ແລະ ເຂົ້າໃຈ. ແນ່ນອນ, ລຸງຢູ່ໃນປະເທດທີ່ຈະເລີນ ທາງຈິດໃຈ, ທາງຄວາມຄິດ, ສະຕິປັນຍາ. ອາຍຸ 70 ກວ່າແລ້ວ ລຸງກໍຍັງຄິດທ່ຽງທຳຢູ່ແບບນີ້ແຫຼະ. ແລ້ວລຸງປະສົບການ, ຮູ້ຈັກຄອມມິວນິດດີ. 5 ປີທີ່ລຸງຢູ່ໃນຄອມມິວນິດ, ລູກຕ້ອງຕາຍໄປສາມຄົນ, ພໍ່ໜຶ່ງຄົນເປັນສີ່. ລຸງຈ່າຍລາຄາແພງມາແລ້ວນະ, ຈະໄດ້ບົດຮຽນເຫຼົ່ານີ້. ບໍ່ແມ່ນລຸງຈະມາເວົ້າໄປທົ່ວທີບທົ່ວແດນ, ບໍ່ແມ່ນໃດ໋, ເວົ້າຕາມຄວາມຈິງໂລດ ອັນນີ້ນະ. ປະສົບການ 73 ປີຕອນນີ້ແລ້ວ, ຮູ້ຈັກເຫັນ ແລະ ປະສົບການນະ. ໃນຕ່າງປະເທດນີ້ກໍຢູ່ມາ 30 ກວ່າປີແລ້ວ, ເກືອບ 40 ປີແລ້ວ ຢູ່ໃນຕ່າງປະເທດເດ້. ຜ່ານປະສົບການນີ້ແຫຼະ ມາຕອນນີ້ເກັບດອກອອກຜົນເລີຍນະ. ລູກເຕົ້າການສຶກສາທີ່ນີ້, ທຳງານທີ່ນີ້, ລຸງກໍກິນເບ້ຍບຳນານທີ່ນີ້, ທຳງານທີ່ນີ້. ງານຂອງລຸງກໍຢູ່ສາທາລະນະ, ຢູ່ກັບຄົນຕ່າງປະເທດຕະຫຼອດຊີວິດຂອງລຸງ, ທຳງານຢູ່ໃນຕ່າງປະເທດ, ໃນໂຮງພະຍາບານຄົນເປັນ 5-6,000 ຄົນ, ມີປະສົບການເນາະ. ຂອບອົກຂອບໃຈນຳລູກຫຼານທຸກຄົນທີ່ຮັບຟັງຮັບຊົມ. ຂໍພວກທ່ານຢູ່ເຢັນເປັນສຸກ, ມີແຕ່ໂຊກແຕ່ລາບ, ເຈັບຢ່າໄດ້ໄຂ້ຢ່າມີ, ປາດຖະໜາສິ່ງໃດກໍສົມມຸ່ງມາດປາດຖະໜາ. ຂໍມີແຕ່ຄວາມຮັກ, ຄວາມແພງ, ຄວາມຍຸຕິທຳ ເພື່ອລູກເພື່ອຫຼານໃຫ້ຢູ່ຍືນຍົງຄົງກະພັນ ໃນສອງຜືນແຜ່ນດິນລາວໄທ, ຫົວໃຈທີ່ມີປະຊາທິປະໄຕນີ້ຄັບ. Good night, ລາຕີສະຫວັດ, Bonne nuit, bon après-midi, merci beaucoup, thank you very much. ຂອບຄຸນມາກໆຄັບ. ຂອບໃຈຫຼາຍໆເດີພີ່ນ້ອງເດີ, ລູກຫຼານທຸກຄົນ. ບາຍບາຍ.